मोर ए राणी माँ कुआड़े गले बा इलो मु भीतर महल बाहर महल चारिआड़ बुली आसली कहीं राणी माँ को तो पाऊनी मला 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 राणी माँ बोधे सखी मेले फूल उद्यान को जाइथिबे हाँ जातु बा ए मोर कौन बड़ बयस अच्छी ए फूल बगीचा को जीवा कहा बाट चाह बसवा आउ मुरुकी हसवा एबे कौन हब रानी माँ कुआड़े गले बा केता खोजी मला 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 ए खोजी खोजी हालिया है गेले हिमा काचना एबे कौन हब नानी ओलो केतेलु आसिलानी बा बोला हे ना केते बड़ पर आसिकी खोजुची महल सारा हेटी नानी ओलो एटी हेल्ली हेटी कांचना आ भगवान तोर मंगल करती हाँ हाँ नंगल पुरे की चाष कर ए नानी ओलो बहुत दिन हला तुमको देखी नथिली ए कांचना आज देखी मु भारी खुशी अच्छी बोला हैं? ए मु भी तते मने मने खोजुथिली ना हिमा ये पे कौन हब नानी टिके आंकल पुरेई देबी अरे एमती को छतरा कथा करूछु पान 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 बोला हाय कथा कहनु ए बुढ़ी मनिष पान खड़े खाली भल होता दे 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 नानी बहुत दिन है तुमको देखी नथिली आज देखा पाई जिते तुमको मु किछि कहबी कौन कहबू हैं कौन कहबू कथा कौन कि नानी तुमको जिते 15 वर्ष होइथिला तमे काको भल पाउथिला कहना काहे पचारिलु पुआ हसुज कौन बा तमर मोर भणी बोली मु तुमको पचार देली कहना काको भल पाउथिला जनकु हां भल पाइबा कथा पचार छुटी हाँ भल पाइबा कथा हाँ तू कौन भाबुଛୁ जनकु भल पाउथिल ना कौन बा आउ मु खाली तते कहूची मन देकी कौन? मन देकी सुन हिमा एबे कौन हब कथा कहिबी ए बसी सुनिबू कथा कहिबी ए बसी सुनिबू न कहिबू कारो आगे न कहिबू कारो आगे न कहिबू कारो आगे न कहिबू कारो आगे आगुटिरे गणिबू ए बसी सुन जनकु दिनक पाई नीति भल पाऊ खाइले नीति भल पाऊ खाइ परदिन आउ जणे मधु तार चाखिबू ए बसी सुनिबू किनुआर मधुर चाखिबू मधु ताहार चाखिबू मधु ताहार किनुआर मधुर चाखिबू मधु ताहार चाखिबू मधु ताहार कहली अंतर कथा
ମତେ କହି ଫଣିବୁ ଏ ବସି ଶୁଣିବୁ ଭଲ ନାନୀ ତୁହି କଲା ଏ ଡାଳ ଭାଙ୍ଗିଲି ସେ ଡାଳ ଭାଙ୍ଗିଲି ଶିଶୁ କାଠ କଲି ପାନିଆ ଏ ଡାଳ ଭାଙ୍ଗିଲି ସେ ଡାଳ ଭାଙ୍ଗିଲି ଶିଶୁ କାଠ କଲି ପାନିଆ ରାଣ୍ଡ ସବା ଖାଇ ମନରେ ଭାବିଛି 16 ବୟସୀ କନିଆ ରାମା ରାମା କାଞ୍ଚନ ନାଇଁ ଭଲ ତୁ ନାଇଁ, ତ ଭଲ। କହି ନ କହି ଭଲ ଟେକ ପକଉଛୁ ନାଇଁ 15 ବେଳେ 900 ଏଇନେ ରାମାନନ୍ଦୀ ଚିତା ଚନ୍ଦନ ଭଲ ନାନୀ ତୁ ଏ ହେଞ୍ଜଡି ମୁଁ ଭାବୁଥିଲି ତୁ ଭଲ ଖଣ୍ଡ ହେଇଥବୁ ବୋଲି ଆରେ ତୁ ତ ମୋଠୁ ବଡ ଭର ଘାମିକି ଦେଖାଉଛୁ କଣ କହିଲୁ ନାଇଁ ନାଇଁ ତୁ ମତେ କଣ କହିଲୁ ହେଞ୍ଜଡି ମୁଁ ହେଞ୍ଜେଡି ହେଞ୍ଜଡି ଛକା ନାଇଁ ନାଇଁ ମୁଁ କଣ ଛକା ବେ ମୁଁ ଯଦି ଛକା ତୁ କଣ ଏ ଭଲ ମୁଁ ସୁଦ ମାଇକିନା ତୁ ଆ ତା ଘରେ ପଶିକି ଘର ଭାଙ୍ଗି ମନ୍ଥରୀ ବୁଢୀ ତୁ ବେ ତୁ ପୁଣି ମୋ ଆଗରେ କଥା କହିବୁ ନା କାଞ୍ଚନ ଆଜି କହିଲା ଆଉ ଦିନକ ପାଇଁ ଜମା କହିବୁନି କାହିଁକି କହିବିନି ବା ନାଇଁ କାହିଁକି କହିବି ଭାରି ଭାରି ବାଧିଲା କାହିଁକି କହିବିନି ଦାନ୍ତ ନଗେଇକି ଭିଡି ଆଣିବି ତ କଳା କଲିଜାଟାକୁ ଯଦି ନ ଟାଣି ଆଣିଛି ଏ ମୋ ନାଁ ବି ମୁଦୁସୁନି ନୁହଁ ବା ତ ମରିବୁ କାଞ୍ଚନ ରାଣ୍ଟ ହେଞ୍ଚେଡି ନେଇକି କଣଟା ବା ହାତଟା କରିକି ଅନଉଛୁ କଣଟା ବା ଆଲୋ ଆଲୋ ରାଣ୍ଡ ଆଜି ଦେଖିଦେବି କିଏ ହେଞ୍ଚେଡି ହଇଲୋ ରାଣ୍ଡ ତୁ ପୁଣି ମତେ କହିବୁ ଛେବେଡି ରାଣ୍ଡ ଏ ବାରିଛ କଣ ହେଲା ବାରିଛ ବଡର ଗିଆ ହିଞ୍ଚିଡା ରକତ କ୍ଷପିତ ସଖ୍ୟ ବୁଢୀ ମକ୍ଷ ଗତ ଗତିଆଟା ରାଣ୍ଡ ଏ ବାରିଛ ଏ ବଡର ଗିଆ ଛିଡ଼ି ପଡ଼ିଆଣି ମୁଁ ଆଜି ତତେ ଛାଡ଼ିବିନି ତୁ ମତେ ଆଜି ହିଞ୍ଜିରା ମାଇଚା କହିଛୁ ମାନେ ମୁଁ ତ କଲିଜା ଭିଡ଼ି ଆଣିବି ଭିଡି ଆଣିଛି ଏ ମୋ ନାଁ ବି ମୁଦୁସୁନି ନୁହଁ ବା ଏ ଭିଡି ପକା କଣ ହେଲା ମୋ କଲିଜା କଣ ତ କଳା କଲିଜାଟାକୁ ଟାଣି ଆଣିବି ଦେଖି ତୋର ତ ଖୋଲି ଯାଉଛି ତୁ ଦେଖ ନା ବା କିଏ କା କଲିଜା ଭିଡୁଛି କିଏ କା କଲିଜା ଭିଡୁଛି ଆଜି ଦେଖାଛୁ बेटा बच्चा बाड़ी क्या आलो मुको दिनटा बुआ सुनी छी ए बूढ़ी बयस रे बाड़ी क्याटा मैं खबर सिला बड़िया बरजी गला बाड़ा गला हे मल्ला मते से कौन बोली हबी की आजी जति से हिंजिरा बड़रिया को रानी माँ को कही मार न खुआची मो ना भी मुदुसुनी नुह बा হইলো এ ছবেড়ি রান্ড তা পুଅ গহতা খাই এ মাদলিয়ানি এ পারা খাই বুনি ए अखुआ बड़रिया বে ମୁଁ ଗଲା ବେଳେ ମତେ ପଛରୁ ପୁଣି ଗାଳି କଲୁ जमा नुह তো ବାଳ ଉପୁଡେଇ ଦେବି তো ମୁଣ୍ଡରୁ ବାଳ ଉପୁଡେଇ ଦେବି ଛବେଡି ରାଣ୍ଡ
ଆଲୋ ବୁଢ଼ୀଟା ଉପରେ ଏମିତି ଚଢ଼ୁଛି ଏ ଦିନଟା ମାନଙ୍କ ଉପରେ କି ନ ଚଢ଼ା ଚଢ଼ୁଥାନ୍ତା ଏ ଭଗବାନ ଜାଣିକି ଫୁଲ ଦେଇନାହାନ୍ତି କି ଫଳ ଦେଇନାହାନ୍ତି ଏ ବାଡ଼ିକିଆ ଉପରେ ରାଧା ଚଡ଼କ ବଢ଼ି ଯାଉ ବାଡ଼ିକିଆଟା ଏ ମୋ ବୁଢ଼ୀ ବାନ୍ଧରେ ମୋଟାଟାକୁ ଭାଙ୍ଗି ଦେଇଗଲା ରକତ କିଆ तुम्हारे मो जदि रानी रुक्मिणी को कही ते राइजर बाहर न करी देछि ए मो ना कर पुतुसली की बा भोलानाथ शिव ନାଇଁ ମୁଁ କାହାରି କଥା ଶୁଣିବା ଭାଇ ବାଧ୍ୟ ନୁହେଁ କାହିଁକି ଶୁଣିବ ନାହିଁ ଭୋଲାନାଥ ଇନ୍ଦ୍ର ତମେ କ'ଣ ବିଶ୍ୱକୁ ଧ୍ୱଂସ କରିବାକୁ ଚାହୁଁଛ ତୁମେ କ'ଣ ଭାବୁଛ ଦେବରାଜ ଇନ୍ଦ୍ର ଭକ୍ତ ମୋର କେହି ନ ରହିବେ ତ୍ରିପୁର ମଧ୍ୟରେ ଭକ୍ତଙ୍କୁ ଭଲ ପାଇବାଟା କ'ଣ ଭୁଲ ବାରମ୍ବାର ଭକ୍ତଙ୍କ ଭକ୍ତିରେ ଆକୃଷ୍ଟ ହୋଇ ଦେଇ ବରଦାନ ହରା ଇଚ୍ଛା ତୁମେ ଦୈବତ୍ୟ ସମ୍ମାନ ଇନ୍ଦ୍ର ଆଉ ଜାଣି ଶୁଣି ପୁଣି ଧନୁଜକୁ ଦେଉଛ ତୁମେ ଅଭୟ ବରଦାନ ରାବଣ ପ୍ରତାପେ ଧ୍ୱଂସ କରନ୍ତି ଏ ବିଶ୍ୱ ସଂସାର ହେ ମହାଦେବ ଦେବସନ ବଉଛନ୍ତି ବେଲି ଭକ୍ତ ଭଦ୍ରୁ ବିବାଦ ରହିଛି ରହିବ ଚିରଦିନ ପାଇଁ ତଥାପି ଭକ୍ତଙ୍କୁ ମୋର ଦେଖୁଛ ନଗଣ୍ୟ ଦୃଷ୍ଟିରେ ବାରମ୍ବାର କର ପ୍ରତିବାଦ ମୋର ବରଦାନେ ତମେ ମତେ ଛନ୍ନ ଭୋଳାନାଥ ଶିବ ତୁମେ ମତେ ଛନ୍ନ ତମେ ମାତ୍ର ସୂର୍ଯ୍ୟଙ୍କୁ ଚାହିଁଛ କିନ୍ତୁ ସବୁ ଦିଗ ଗୁଡ଼ା ତୁମକୁ ଦିଶୁଛି ଅନ୍ଧାର ମନେ ନାହିଁ ସେଦିନର କଥା କେଉଁଦିନର କଥା ଯେଉଁଦିନ ଭସ୍ମାସୁର କରିଲା ତପସ୍ୟା କେଉଁଦିନ ଭସ୍ମାସୁର କରିଲା ତପସ୍ୟା ଭକ୍ତି ଭରେ ବାନ୍ଧି ଦେଲ ଅନ୍ତର ସାହସ ତେଲ ବର କର ତାର ଯାହାର ମସ୍ତକେ ତେଲ ବର କର ତାର ଯାହାର ମସ୍ତକେ ধ্বংস হইব নিশ্চয় সারা জগতে ଆଉ ପରୀକ୍ଷା କରିବା ପାଇଁ ତୁମର ମସ୍ତକେ ପରୀକ୍ଷା କରିବା ପାଇଁ ତୁମର ମସ୍ତକେ হইনা নির্ভীকে হই হতাশ নিরাশ আইলা বিষ্ণুଙ୍କ বশ হই হতাশ নিরাশ আইলা বিষ্ণুଙ୍କ বশ রক্ষা কলে তোমাকে সে বীর আর্ত ভাসে অবশ্য সেই অটে নিষ্ঠুর দানব ন মানে গুরু গৌরব ধ্বংস ହେଲା চিকন তাহার কিন্তু পরম ভক্ত শ্রেষ্ঠ কর্ণট ঈশ্বর সম্বর সুর কঠিন করিবে ইন্দ্র চন্দ্র বরুণ কুবের ভগবান বিষ্ণু ভগবান বিষ্ণু কারণ দেব দেব মহাদেব ভোলানাথ শঙ্কর ভোলানাথ নয় বিভ্রষ্ট এ পথ ইচ্ছা মতে জাতি দিয়ন্তি পর নিষ্ঠুর তনবে ওই মহাবল বংশ করন্তি স্বর্গর দেবতা নাই অসহ্য
असह्य उन्माद पछन नारायण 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 देवर्षि देवराज प्रणाम सर्व कल्याण भव देवराज सब कसन को सहिबा को पड़िबो देवराज इंद्र किंतु कहीं देवर्षि कहीं देवराज की भक्ति प्रेमटा हेउछि महाशक्ति मान अच्छा अक्लेशरे बांधि पारे सप्त पराबारा अपने देवर्षि देवराज देवता माने कौन सहिबे निष्ठुर जातना बारंबार आसी दंड देउथिबो मर्त्यर दानव आ बसे न पारि मोहि स्वर्ग सिंहासने देवराज देवर्षि बसिबा पाई बेळ नाही देवराज इंद्र देवर्षि बसिबा पाई आदम बेळ नाही किंतु काहे के देवर्षि देख काळ आसे माडी माडी अकाळ रे शुभे घड़ा देख काळ आसुची रे मारी अकाळ रे शुभे घड़ा धरी देख काळ आसुची रे मारी अकाळ रे शुभे घड़ा धरी वही बबता ससरी बहता वही बबता ससरी बहता ध्वंस करी दब ध्वंस करी दब ध्वंस करी रे बदई रही देख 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 काळ आसुची रे मारी पुणी से मारी देई पुणी घोड़ा गाड़ी स्वर्गपुर देव करी सर्वे पड़ाई पछाड़ी आशीबा पुणी से मारी देई पुणी घोड़ा गाड़ी स्वर्गपुर देव करी सर्वे पड़ाई पछाड़ी हमारी बकार बाण रे टाण संबर अंबर ने बसे बड़ हमारी बकार बाण रे टाण संबर अंबर ने बसे बड़ रे काल पुराइब देई रही सर्वे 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 आके जाओ स्वर्ग छाई देवर्षि नारायण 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 देवर्षि ताकू सदा हुंतु देवराज इंद्र नचेत केही हेले रक्षा करि परिबे नहीं तुम्हारा ए राजा सिंहासन नारायण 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 देवर्षि नहीं असह्य असह्य उन्माद पछन न शुणिबे कहार निष्ठुर अत्याचार मोहे स्वर्गाधिपति देवराज इंद्र मारे वर पत्र ध्वंस करदेवे से निष्ठुर संबरासुर धरा बक्षे न रखिबे धनुज कषण आहा धरा बक्षे न रखिबे धनुज कषण ये तो भविष्य तनुज देवराजेन्द्र प्रबल प्रतापी संबर सुरंकर सेनाध्यक्ष नम मो सकल्य देवराजेन्द्र श्रीमत यज्ञ करियंत्र ओला उच्चरे যজ্ঞ করি বলা ওলা উচ্চ ইন্দ্রে সিংহাসনে নেব ইন্দ্র পদরে
ସୁଦର୍ଶନ ଧରି କରିବୁ ବଡ଼ି ମାରେ अरे नहीं कहीं समकक्ष पक्ष देखाइब अरे नहीं कहीं समकक्ष पक्ष देखाइब विताड़ित करी स्वर्गरे बसिब वज्र मारी मुहि रे वज्र मारी मुहि रे करीबी दोनों जो साई সতর অনির্বাচন কর তু অপেক্ষা সতর অনির্বাচন কর তু অপেক্ষা চরণ সম্বর পাইযবু রক্ষা পক্ষ দেখানা তু আউ পক্ষ দেখানা তু আউ যুথা নৌ তু দাউ দাউ লহরে মূর্খ পামর আসি অছু থাই লহরে মূর্খ পামর আসি অছু থাই রক্ষাকে করিব ডাক তোদন দশাই মূর্খ জীবু কাহি রে মূর্খ জীবু কাহি রে আছে আর তো ছাড় ধরব ওই রে দেব রাজ ইন্দ্র শৈকল্য ওলাই দিও তোহর শিরু কিরটি ও বসি ন পারিবু সে সর্খ সিংহাসন নির্বোধ রাজা বসেছিবি চিরদিন পাই স্বর্গ সিংহাসনে এই নাহি কার সাক্ষ ওলাই দেব দেবশির মূর্তি আসর দম্ভিক দেবরাজ ইন্দ্র এই বারে ওলাই দেবি তোহর শিরু কিরটি রাজা যার নির্লজ পাপিষ্ঠ দানব আও কেবে না আসিব এই স্বর্গ ভূই আও কেবে না আসিব এই স্বর্গ ভূই সে গোপ গৌড় পুত্রটা কালে ভগবান কৃষ্ণ ଯିଏ ତନୁଜ ବଂଶ ଭୟରେ ଲୁଚିଲା ଯାଇ ଗୋପପୁର ମଧ୍ୟରେ ସମ୍ରାଟ ଜରାସନ୍ଧ ଭୟରେ ଛାଡ଼ି ଚାଲିଗଲା ମଥୁରା କଟକ ଆଉ ନିର୍ମାଳୀପୁର ରହିଛି ସାଗର ଗର୍ଭରେ
ସେ କାଳେ ହେବ ଆମ ତନୁଜ କୁଳର ବଂଶକାରୀ। ନାହିଁ, ଅସମ୍ଭବ ଏହା। ସମ୍ପୂର୍ଣ୍ଣ ଅସମ୍ଭବ। ନାଇଁ ରାଣୀ ନା ସ୍ୱାମୀ, ସବୁ ଅସମ୍ଭବ ଦିନେ ନିଶ୍ଚୟ ହୁଏ ସମ୍ଭବ। ହଁ ସ୍ୱାମୀ, ମଞ୍ଜିଟାକୁ ମାଟିର ଗର୍ଭରେ ନେଇ ରଖିଲେ ସେ କେବେ ହେଲେ ନଷ୍ଟ ହୋଇନଥାଏ। ରାଣୀ ତାହାରି ଅଙ୍କୁଶ ବଳରେ ସେ ନିର୍ଦ୍ଦିଷ୍ଟ ହୋଇଦିନେ ପଦାକୁ ବାହାରି ଆସିଥାଏ। ହେ ରାଣୀ ଆଉ ତାରି ସେଇ ଅଙ୍କୁଶଟା ଦିନେ ଶକ୍ତିଶାଳୀ ବୃକ୍ଷରେ ପରିଣତ ହୋଇଥାଏ। ନାହିଁ ରାଣୀ, ସ୍ୱାମୀ କିନ୍ତୁ ସେ ଶକ୍ତିଟା ସେ ଛାର ଗୌର ପୁତ୍ରର ନାହିଁ ରାଣୀ। ସେଟା ଗୋଟାଏ ଦୁର୍ବଳ, ନିର୍ଲଜ, ନିଷ୍କ୍ରିୟ ନା ରାଣୀ। ନା ସ୍ୱାମୀ, ତମେ ତାଙ୍କୁ ଅସ୍ୱୀକାର କରି ନିଜକୁ ବିପଦ ମୁଖ ପରିଷ୍କାର କର ନାହିଁ। ହେ ରାଣୀ ଅହଙ୍କାରଟା ଗୋଟିଏ କଣ୍ଟକିତ ବୁଦା। ରାଣୀ ତାକୁ ହୃଦୟ ମଧ୍ୟରେ କରିଣ ରୋପଣ ନିଜକୁ କ୍ଷତ ବିକ୍ଷତ ହେବାକୁ ଚେଷ୍ଟା କର ନାହିଁ ସ୍ୱାମୀ। ନାଇଁ ରାଣୀ, ଅହଙ୍କାର ନାହିଁ କାହାର ହୃଦୟ ଏଇ ଧରଣୀ ମଧ୍ୟରେ। ସ୍ୱାମୀ ରାଣୀ ହଁ ଅଛି, ହେଲେ ଏ କଥାଟା ତମେ କ'ଣ ଅସ୍ୱୀକାର କରିପାରିବ ସ୍ୱାମୀ? ଆଉ କେଉଁ କଥା ରାଣୀ, ଆଉ କେଉଁ କଥା ସ୍ୱାମୀ ରାଣୀ? ସପ୍ତ କବାଟ କିଳିଣ ପକାଇନ କଂସ, ସ୍ୱାମୀ ପକାଇନ କଂସ। देवकी असम गर्भ शिशु कला ध्वंस, स्वामी शिशु कला ध्वंस। किंतु श्री कृष्ण जनमी फिटी गला द्वारा, तार फिटी गला द्वारा। जाग्रत सप्त प्रहरी कले गोपपुरा, स्वामी कले गोपपुरा। बाल्यकाले अस्त्रमल करिला निधन, स्वामी करिला निधन। चाहू चाहू कंस नाश कला तार प्राण, स्वामी कला तार प्राण। महाबली जरासंध बधी शिशुपाल, स्वामी बधी शिशुपाल। भाषे अट कथा कही हसी महाकाल, स्वामी भाषे महाकाल। চুপ কর রানী, তুচ্ছা প্রস্থান কর ନାହିଁ শত্রুর মোহর সম্মুখে। চালিছা রানী, চালিছা সম্মুখ মোহর। চালিছা রানী, চালিছা। हाँ मु ठीक जानी, निश्चय तमें सत्यर वचने निश्चय बहिबर तमें सत्यर वचने। রানী हाँ स्वामी, मुक्तिर मुक्ता पाइबा हेले विभोर भक्ति सागर जाई खोजा पड़ो, রানী किंतु ये कलंकित पाप पुष्करी नुहे स्वामी। নাই রানী, লোড়া ନାହିଁ ମୋର ସେଇ ଭୟ ଭକ୍ତିର ମୁକ୍ତ।
ଚାହେଁ ନାହିଁ ମୁହିଁ ତୁମ କଳଙ୍କିତ ପଙ୍କ ବଚନରେ ନାଇଁ ମୋ ଶ୍ରୁତିକୁ ଅପବିତ୍ର କରିବାକୁ ସ୍ୱାମୀ ଚାହେଁ ନାହିଁ ମୁହିଁ କାହାର ସାହାଯ୍ୟ ନାଇଁ ସ୍ୱାମୀ ଏକା ଏକା ମୁହିଁ ପଥ କରିବି ସେ ଗୌଡ଼ ପୁତ୍ର ଶ୍ରୀକୃଷ୍ଣ ସ୍ୱାମୀ ଚାଲିଛ ରାଣୀ ନାଇଁ ଚାଲିଛ କହୁଛି ନାଇଁ ନାଇଁ ସ୍ୱାମୀ ନାଇଁ ଏ ମୋ କଥା ଥରେ ମାନିବାକୁ ଚେଷ୍ଟା କର ରାଣୀ ସେ ଅମାନିଆ ମାନେ ଦୁର୍ଯ୍ୟୋଧନ এই লঙ্কার রাজা রাবণ রানী ଆଉ ନିଦାରୁଣ ମଥୁରା କଟକ କଂସ এই ଯେଉଁ ପଥରେ ଯାଇ ହୋଇଲେ ବିନାଶ ରାଣୀ ତମେ ଜାଣି ଶୁଣି ସେଇ ପଥରେ ପାଦ ଦଉଛ ରାଣୀ ନା ସ୍ୱାମୀ ତମକୁ ନିଶ୍ଚୟ ସହିବାକୁ ପଡ଼ିବ ଦାରୁଣ ଯନ୍ତ୍ରଣା ହଁ ହଁ ତମକୁ ନିଶ୍ଚୟ ସହିବାକୁ ପଡ଼ିବ ଦାରୁଣ ଯନ୍ତ୍ରଣା ଏ ଦାରୁଣ ଯନ୍ତ୍ରଣା ରାଣୀ দারুণ যন্ত্রণা এ সম্বরাসুর ফুলে ভুগিব দারুণ যন্ত্রণা নাই রানী মো নুহে কংস রাবণ মানে দুর্যোধন মতে পথ করে পারিব নাহি সেই ভগবান বিষ্ণু কারণ মো প্রবল প্রতাপী তনুজ সম্রাট সম্পরাসুর